ሰኒ እዕላም ወሰኒ ማስያማ ሓይሳም መተንስያትና እግል እለ ሰዓት ዱሉይ ለሀለ አክባር እግል እቀሬ እግልኩም ከዲበ ተፋሲሉ። እት አቅሊም ግብለት ዲበ ለሀለ መራክዝ ክልኩል ዮም 21 ኖቨምበር እበ ገብአ ፍሕስ 24 መዋጥን ኮሮና ቫይረስ ክም ጸንሐቶም ተአከደ። እሎም እተ ሐልፈ ሳምኖታት እብ ገበይ ጥልቅት ምን አቶብያ ለአቅበለው መዋጥኒን 23 ዲብ መርከዝ ክልኩል ሰንዐፌ ወኦሮት ህዬ ዲብ መርከዝ ክልኩል ጸሮና ለጸንሐው ቶም። እሊ ክእነ ዲብ እንቱ፣ ለቫይረስ እንዴ ጸንሐቶም ዲብ እስብዳልያት አቅሊም ግብለት መራዐየት ዓፍየት ገብእ እግሎም ለጸንሐት 17 መዋጥን እንዴ ሐየው አስክ አብያቶም ሳርሐው። አስክ እላ ዲብ ኤረትርያ እብ ዓመት ብዝሔላ እብ ኮሮና ቫይረስ ለትጸበጠው መዋጥኒን፣ አስክ እለ ሃድል ዮም 551 ባጽሕ ሀላ። 473 ምን እሎም እበ ገአ እግሎም መራዐየት እንዴ ሐየው ምን እስብዳልያት ልሳርሖ ተለው፣ 78 አስክ እላ ዲብ እስብዳልያት ህለው። ውዛረት ዓፍየት 21 ኖቨምበር 2020። እት መአሰሰት ብሑስ ሐርስ ሐልሐሌ ዘርእ ወጂብ ዲብ ሐረስቶት እግል ልትወዘዕ ወእተይ እግል ልዕቤ ገብእ ለሀለ ጅህድ ፍግሪት ለህይብ ክም ሀላ ውቁል ባሕስ አስነዮት ዘርእ አሰይድ ንጉሴ አብርሄ እግል ኤሪና እተ ሀበየ ሐብሬ ሸርሐ። መትነፋዕ ዘርእ ወጂብ ዲብ አከዶት ደማነት ነብራ ዶሩ ምህም ክምቱ እንዴ ሐበረ አሰይድ ንጉሴ፣ እብ አሳስ እሊ መአሰሰት ብሑስ ሐርስ ሐልሐሌ ዲብ አሳሲ አካል ቅርጡጥ ወናይ ዜድ ዘርእ ብሑሳት አስነዮት እንዴ ወዴት ዲብ ሐረስቶት ትወዜዕ ክም ህሌት አትአመረ። እብ ፍንቲት አዝረአት ወጂብ ናይ ሽንራይ፣ ማሼላ ወብልቱብ ዲብ አቅሊም ዐንሰባ፣ ግብለት፣ ምግብ ወጋሽ በርካ እንዴ ትጀረባ ፍግሪት ሰኔት ክም ትረከበት ምኑ እንዴ ሐበረ አሰይድ ንጉሴ፣ ዲብ መደት ሐጫር ፍሬ ብርኩት እግል ለሀብ ወፍሬ ብርኩት ለለሀይብ ወጀሐር ወሕማማት ለልክህል ሰበት ቱ፣ መክሰብ ክም ቡ ሐበረ። እት አቅሊም ግብለት ዲበ ሐልፈያ ሰለስ ሰነት ዘርእ እግል ልትባዛሕ እበ ፈግረ ስታት፣ እት ሐረስቶት ለአትወዘዐ አቲለ ወሲድራ ለልትበህል ዘርእ ሽንራይ ወጂብ፣ ዲብ መራዐየት ወመታብዐት ሰኔት ለገብአት እግሉ ግራህ ምን ሄክታር ምን 40 እስክ 60 ኩንታል እተይ ክም ሀባ፣ ዲብ ቀላቅሎታት ለትዘረአ ሰዓሬ ለልትበህል ዘርእ ማሼላ ወጂብማ ፍገሪት ሰኔት ክም ትረከበት ምኑ ተአመረ። እለ ፍገሪት እለ እብ ዓመት ናይ ሽንራይ ህዬ እብ ፍንቲት ለፈሀመው ሐረስቶት ጠለባት ቀድሞ ክም ሀለው እንዴ ሐበረ አሰይድ ንጉሴ፣ ውዛረት ሐርስ ጠለቦም እግል ተአትምም ዲብ መሰል ሰኔት ላቶም ሐረስቶት እንዴ ወዘዐቱ ተአትባዝሑ ክም ህሌት፣ ቅርጡጥ ወዘርእ ዜድ ህዬ ደረጀት ብሑስ እንዴ ሐልፋ ዲብ ሐረስቶት እግል ልትወዘዕ በራምጅ ክም ሀላ ተአመረ። አሰይድ ንጉሴ ደንጎባ ሐረስቶት ለልትሐዜ እተይ እግል ልርከቦ፣ እብ ሰብ ምህነት ለልትሀየቦም ምክር ዲብ ፍዕል እንዴ አውዐለው ግርሆም እብ ዋጅብ እግል ለአሽፍሮ ወለአሽዕጎ፣ እተ ከምሰልሁመ ዲብ ወክድ እግል ለሀርሞ ወምን ሕማማት እግል ልዳፍዖ እግሉ ወሕፍዘት ማይ ወትርበት እግል ተአተላሌ ትፋና። እት ምዴርየት ሐጋት መትመዳድ ወበቃዐት መአሰሳት ዓፍየት እግል ትትአከድ እበ ገብእ ለሀለ ጅህድ፣ ብዝሒ ስካን ወሪም ደገጊት ዲብ ሕሳብ እንዴ አታ፣ ዲብ እዳራት ደዋዬሕ ባዶብ ወዐድ ሐማድ ንቃጥ ዓፍየት ሐዳይስ ትከሰታ። መስኡል መክተብ ዓፍየት እታ ሙዴርየት ነርስ ገብረመስቀል ገብረሂወት እግል ኤሪና እተ ሀበየ ሐብሬ፣ ፈዛዐት ሙጅተማዕ ዲብ መትነፋዕ መአሰሳት ዓፍየት ዲብ ተዐቤ ሰበት መጽአት፣ ከሲት ለንቃጥ አሀምየቱ ዐባይ ክምተ ሸርሐ። ዮም ዓመት ዲብ መአሰሳት ዓፍየት እብ ሰደይት ሰብ ምህነት ዓፍየት ለወልዳየ ዐመሲ ዕልበን፣ ምስል ደዓም ዲብ ልትረኤ እብ 34 ምን ምእት ክም ዐባ ለሐበረ ነርስ ገብረመስቀል፣ ቅያስ ውላደት 85 ምን ምእት፣ ፍድኢት አጀኒት ህዬ 100 ምን ምእት፣ ወመዓያ ለመረሐ ነዳፈት ድዋር 90 ምን ምእት ክም በጽሐት አብርሀ። ዛህረት ሕማም ጽጋዕ እግል ትትከረዕ ልትሰርገል ለሀላ ወራታት ፍገሪት ክም ትረከበት ምኑ እንደ ሐበረ ህዬ፣ መዓያ ለመርሐ ነዳፈት ድዋር ሕማማት ክም አውሐደት ሐበረ። እሊ ክእነ ዲብ እንቱ፣ ፈሬዕ ውዛረት ዓፍየት አቅሊም ዐንሰባ ምስል ሸዐብ እንደ ተዓወነ፣ ዲብ መርከዝ ዓፍየት ከርመድ አሳሲ አትሳናይ ወደ ክም ሀላ፣ ዲብ ዳዕሮታይ ወሐጋትመ አሳናይ እስብዳልያት ገብእ ክምሰል ሀላ ለሐበረ ነርስ ገብረ መስቀል፣ ዲብ መአሰሳት ዓፍየት በጉ ወሐጋት ዐመሲ ለጸንሐ ዲቡ መራክዝ እግል ልሸቄ በራምጅ ክም ሀላ አፍሀመ። እት ምዴርየት ዐዲ ቀይሕ ስካን እዳራት ደዋይሕ ሰፊራ ወእጊላ ወመስገሎዙላ፣ ዓኢላት ሹሀዳ እግል ልሰደው ኬወ ዐጪድ ወአሳነዮት ክጡጥ መዋሰላት ሰርገለው። እብለ ገብአት ኬወ ዐጪድ፣ እዳራት ደዋይሕ መስገሎዙላ እብ ዓመት 94 ዓኢለት፣ ዲብ እዳራት ደዋይሕ እጊላ ህዬ 341 ዓኢለት ሰደይት ክም ገብአት እግለን ወኪለት ኤሪና ሐበረት። እሊ ክእነ ዲብ እንቱ፣ ስካን እዳረት ደዋይሕ ሰፊራ ምን ሰፊራ ዲብ አባዕ ለተአቴ 3 ኪሎ ሜተር ገበይ ሐዳስ ሸቁ ዲብ ህለው፣ እብ ከረም እንደ ከርበት ዲብ ሐረከት ግምጪት ለዐለት 8 ኪሎ ሜተር ለሪማ ከጥ እጊለ ደምሒነ አስነው። እምበል እሊ፣ ዲብ አካናት ሐርስ 7 ኪሎ ሜተር አክረት ወአሸረዐት ክም ሸቃ መመቅረሐይ ሽቁል እዳረት ደዋይሕ ሰፊራ አሰይድ ዐብደለ ዑመር ሸርሐ። አክባር እትለ ተመ።